ໂອ້ຍ ສານບ້ານເຮົາ ຫາຢູ່ຫາກິນ ໄຂ່ມົດແດງ ມີແມງແຄງຈິກບໍ່ນໍ ກົກຈິກຕົ້ນນີ້. ໂອ້ ມັນປົ່ງຍອດອ່ອນພຸ້ນລະ. ເດ້ໆໆ ສວນພໍ່ໃຫຍ່ນີ້ຫວາ. ໄປເບິ່ງກ່ອນນາ ມີຫຍັງບໍ່. ໂອ້ ໜໍ່ໄມ້ ປາດ ໂອ້ໂຫ ໜໍ່ໄມ້ບົງຫວານ. ລາວຄືຊິບໍ່ມາຍາມນີ້ແຫຼະເນາະ. ຂໍແດ່ເດີພໍ່ໃຫຍ່. ເອ ຂໍພໍ່ໃຫຍ່ບໍ່ຖືກເດ້ເນາະ. ຂໍແດ່ເດີຕາມືດ. ເອົາລອດ ປູກຫຍັງກໍມີແຕ່ແນວງາມໆ ຂະໜາດໜໍ່ໄມ້ຍັງງາມເລີຍ. ນັບຖື ນັບຖື. ໂອ້ຍ ໃຫ້ຂ້ອຍຊະເດີ. ໂອ້ ງາມຄັກ ປາດ ໂອ້ ໜໍ່ໄມ້ບົງຫວານ. ເຮີ້ຍ ໄດ້ແລ້ວ ໄດ້ແລ້ວ ໄດ້ແລ້ວ. ໂອ້ ທາງພຸ້ນກໍມີ. ແມ່ນຜູ້ໃດມາລັກໜໍ່ໄມ້ຂ້ອຍຫັ້ນນະ? ຫຶ? ກົ້ມໆເງຍໆ ເບິ່ງ ໄປຈວດລາວຈັກບາດກ່ອນນາ. ໂອ້ ໜໍ່ໄມ້. ໂອ້ໂຫ ສອງໜໍ່ ສອງ ໂອ້ ເຮັດຫຍັງແມ່ໃຫຍ່? ໂອ້ຍ ພໍ່ໃຫຍ່ ແມ່ນຫຍັງ? ໂອ້ຍ ຕົກອົກຕົກໃຈ ຕົກໃຈ ຕົກໃຈ. ມາເດີຂວັນເອີຍ ມາເດີ. ບັດມາພິສັງບາດນີ້? ຮະ? ມາ ເຈົ້າບຸກລຸກສວນຂ້ອຍເດ້ນີ້ນະ. ໂອ້ຍ ສວນເຈົ້າບໍພໍ່ໃຫຍ່? ສວນເຈົ້າບໍ? ໂຕໂຕ ຫຼັກຖານຄາຕະກ້າເລີຍ. ຂໍລະບໍ? ຂໍແລ້ວ ຂໍແລ້ວ. ຂໍຕອນໃດລະແມ່ໃຫຍ່? ອຸ້ຍ ກໍຂໍຕອນສັບເອົາຫັ້ນລະພໍ່ໃຫຍ່. ໂອ້ຍ ຂ້ອຍຄືບໍ່ໄດ້ຍິນລະ? ອຸ້ຍ ບໍ່ໄດ້ຍິນແຫຼະ ເຈົ້າຢູ່ເຮືອນບໍ່ຈັກ. ໂອ້ຍ ຂໍ ເຈົ້ານີ້ເນາະ ຂໍແດ່ເດີໜໍ່ດຽວໜຶ່ງພໍ່ໃຫຍ່. ເຈົ້າມາຫາເລາະເອົາແນວນີ້ບໍ ໄປຂາຍນະແມ່ໃຫຍ່? ຂ້ອຍກໍວ່າຢູ່ ໃນຮົ້ວໃນສວນຂ້ອຍລະກະ ໝາກພິກ ໝາກພາຍ ໝາກຫຸ່ງ ໝາກກ້ວຍ ເຈົ້າຂອງບໍ່ໄດ້ກິນ ມີຄົນມາຕັດເອົາກ່ອນ. ເຈົ້ານີ້ແຫຼະ ຂ້ອຍວ່ານະ ໂພດເນາະ. ໂອ້ຍ ພໍ່ໃຫຍ່ ເລັກໆນ້ອຍໆ ບໍ່ໄດ້ຫາໄປຂາຍດອກ ໜໍ່ດຽວໜຶ່ງ ມັນຊິພໍຂາຍເນາະ. ວ່າແຕ່ສວນນັ້ນອອກບໍ່ຂອງເຈົ້າ? ຂ້ອຍໄປກ່ອນເດີ. ດຽວ ຊິໄປໃສ? ມາມື້ນີ້ມາເຫັນແລ້ວ ຊິໄປຊື່ໆມັນບໍ່ໄດ້ໃດ໋. ເຮັດແນວໃດຊະພໍ່ໃຫຍ່? ໄປ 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 ໄປໃສ? ພຸ້ນ ຖຽງຂ້ອຍຢູ່ພຸ້ນ. ໄປເຮັດຫຍັງ? ໄປປັບໃໝຊະກ່ອນ ບໍ່ໄດ້ໃດ໋ແນວນີ້ ບໍ່ໄດ້ໃດ໋ແມ່ໃຫຍ່ເອີຍ. ໄປ ບໍ່ໄດ້ ພໍ່ໃຫຍ່ ຂ້ອຍຖືສິນແປດຢູ່. ບໍ່ເປັນຫຍັງ ຂ້ອຍບໍ່ຖື ເຈົ້າຖືກະຊ່າງ ມາລຸກ ໄປ ປັບໃໝເດ້. ໂອ້ ແມ່ໃຫຍ່ອັນນີ້ ພຸ້ນ ຖຽງຂ້ອຍນັ້ນ ພຸ້ນ ບໍ່ມີໃຜເຫັນດອກ ໄປ. ຂ້ອຍຢ້ານເດ້. ຮະ? ຂ້ອຍຢ້ານ. ບໍ່ມີໃຜເຫັນ ບໍ່ຕ້ອງຢ້ານ ແມ່ໃຫຍ່ເອີຍ. ໄປ ໄປ ແມ່ໃຫຍ່ ໄປ ຍ່າງ ຍ່າງ. ເຮີ້ຍ ມາແລ້ວມັນກໍຕ້ອງປັບໃໝ ມັນບໍ່ແມ່ນ ບໍ່ໄດ້ເດ້ແນວນີ້. ຄັນມັນບໍ່ໄດ້ປັບໃໝ ມັນບໍ່ແລ້ວເດ້ແມ່ໃຫຍ່. ຂອງເລື່ອງແນວນີ້ນະ ມັນຄະລຳ ເຫັນບໍ່ ຖຽງຂ້ອຍນັ້ນນະ. ໄປ ຊິພາໄປປັບໃໝ.